Hello ທຸກຄົນ welcome to ຊ່ອງ TSP welcome back. ຕອນນີ້ເຮົາກໍຢູ່ ມ.7 ກັນເປັນທີ່ຮຽບຮ້ອຍແລ້ວ. ມັນກໍແບບຟີລດີໃຈເດ້. ຊິນຈາວ ຊິນຈາວ. ຕອນນີ້ເຮົາເພິ່ງກັບມາ ເຮົາເພິ່ງຕີແບດແລ້ວ ແຕ່ເຮົາກໍຢາກຕີແບດຕໍ່ກັນເລີຍ. ຈະມາຕີແບດ ໃຊ່ ເຮົາຈະຢູ່ຕໍ່ໂຮງຮຽນ ເພາະວ່າຢາກຕີແບດຄັບ. ຊຸມື້ເຮົາຊິຖ່າຍຄລິບຕໍ່ປະ? ຊຶ່ງເຮົາຈະໃຫ້ດູຕອນນີ້ແບບ 4 ໂມງ 4 ໂມງ 20 ນາທີ. Yes sir. ອຸ້ຍ ແບັກກຣາວສວຍ ເໝືອນຂາວ. ຊຶ່ງຕອນນີ້ເຮົາຈະພາທຸກຄົນໄປຊົມບັນຍາກາດເວລາຕອນເຮົາຕີແບດກັນເນາະ. ອັນນີ້ຈະເປັນ ນີ້ເຮົາຈະຕີຕົງນີ້ ຊຶ່ງມັນບໍ່ແມ່ນສະໜາມສຳລັບໃຊ້ຕີແບດດອກ ແຕ່ກໍຢາກເອົາມາຕີແບດນະ ມັນສຳລັບຕີບອນເລ່ ແມ່ນປະ? ຕີບານ ເຄີຍມາຕີບານ ເຄີຍມາຕີ ແຕ່ເຮົາຢາກເອົາບອນເລ່ ເຮົາເປັນແບບ like intro ສູ ກູຊິບໍ່ເວົ້າແຫຼະ. ໄປຊົມບັນຍາກາດກັນເລີຍ. ສວຍ ສວຍມາກ. ຕອນນີ້ເຮົາກຳລັງຈະກັບແລ້ວທຸກຄົນ ເພາະວ່າເຮົາຕີໄປຕີມາໂຮງຮຽນມັນກໍດູໜ້າກົວ. ເຮີ້ຍ ບໍ່ ທີ່ບໍ່ເປັນຕາຢ້ານ ເດີນບ້ານ. ເອີ ໄປບໍ່? ໂອເຄທຸກຄົນ ເຮົາຈະຍ້າຍທີ່ ເພາະວ່າຕົງນີ້ມັນຮູ້ສຶກໜ້າກົວມາກເລີຍ. ເຮົາຈະໄປຕົງສະໜາມເຕະ ສະໜາມເຕະບານກັນເລີຍນະຮະ. ຊຶ່ງມັນມີຄົນຢູ່ ແຕ່ເຂົາໜ້າຈະມາຫາຂອງຂອງເຂົາ. ເຮົາຈະໄປຕົງນັ້ນກັນເລີຍ. ຈັກໜ່ອຍກໍຊິມີຜູ້ບ່າວມາແລ້ວບັດນີ້ ຜູ້ບ່າວເລັກນ້ອຍ ແລ້ວເຂົາມາເຕະບານຫັ້ນເດ້. ໃຊ່. ຕອນນີ້ຈັກໂມງແລ້ວວະ? ປະມານ 4 ໂມງ 40 ແລ້ວມັ້ງ. ບໍ່ຈັກຄືກັນເນາະ 4 ໂມງ 5 ໂມງບໍ່? ມັນຮອດຕິ ກູວ່າເມືອ 5 ໂມງບໍ່? ເມືອ 5 ໂມງກໍໄດ້ມັ້ງ ເພາະວ່າບໍ່ມີໃຜຢູ່ເຮືອນກູ ກູກໍໄດ້ 4 ໂມງເຄິ່ງ 4 ໂມງເຄິ່ງ. ເຮົາຕີໄດ້ 10 ນາທີເອງ. ເມື່ອຍແລ້ວ ເມື່ອຍແລ້ວ. ຫັ້ນແຫຼະ ຈະແສງສວຍຟີລ ຄືແບບ ໂອ້ຍ ນັ່ງເອງ ກູບອກຢູ່ເດີ. ຂຽວ ຊຸດມຶງງາມ ຂຽວ. ຫັ້ນແຫຼະ ທຸກຄົນໃຫຍ່ ໃຊ່ ເໝືອນເດັກມະຫາໄລມາກແມ່. ເຮົາຈະມາຕີຕົງນີ້ກັນເລີຍນະຄະ ເພາະວ່າມັນຮູ້ສຶກສະບາຍໃຈກວ່າ. ລົ້ມແລ້ວມັນຈະໄມ່ເຈັບ. ໃຊ່ແລ້ວ. ຕອນນີ້ທຸກຄົນ ເຮົາກໍພັກ ເພາະວ່າເຮົາ so ເມື່ອຍມາກ and so hot ດ້ວຍ ແລະເຮົາກໍຢາກກິນນ້ຳ ແຕ່ ໄມ່ມີເງິນ ໄມ່ມີຕັງ ແລະໄມ່ມີຕັງຊື້ນ້ຳນະຄະ ຄືເຮົາຈົນກຣອບມາກເລີຍຕອນນີ້. ໂອ້ຍ ສູ ກູຈະ crazy ເມື່ອຍ. ໂອເຄ let's come back home ກັນນະຄະທຸກຄົນ ເພາະວ່າມັນຄ່ຳແລ້ວ ມັນມືດແລ້ວ ເພາະວ່ານີ້ມັນ 5 ໂມງແລ້ວ ເຮົາຄວນກັບບ້ານໄປຫາທຳການບ້ານການເຮືອນບ້າງນະຄະ. ສູ ກູເມື່ອຍ. ເອົາຕົວເຮົາຈະເມືອເຮືອນແລ້ວ ເພາະວ່າແບບມັນຈະມີຄົນມາເຕະບານ ແລ້ວເຮົາກໍໄມ່ຊອບໃຫ້ໜຸ່ມ ປີໜ້າມານີ້ໜ້ອຍ ໄງ. ເຮົາຈະລົງຢູທູບນະ ເທີຮູ້ບໍ່ ເຮົາມີຢູທູບ. ໂອເຄ ໄດ້. ສະບາຍດີອີກມື້ໜຶ່ງເນາະ ມື້ນີ້ເຮົາຈະມາ ໂອ້ຍ ປິກນິກ. ໃຊ່ແລ້ວ ຖ້າກິນມະນົວ ເຮົາກໍຈະໄປຕີແບດອີກຄືເກົ່າ. ຄື ສູ ໜ້າກູຄືອ້ວນແທ້. ອັນນີ້ເປັນວິຊາອະໄລວະ ອອກແຮງງານ ສຳຫຼວດ ສຳຫຼວດ. ໃຊ່ແລ້ວ ເຮົາກໍຊິວ ກູຈະຖ່າຍຈັ່ງໃດໃຫ້ມັນເຫັນວ່າຊິວ ບໍ່ມີ ບໍ່ຖື ຊິວມາກແມ່. ຕອນນີ້ເຮົາຈະໄປກິນມະມ່ວງກັນນະຄະ ຕອນນີ້ນະຄະ ຕອນນີ້ນະ. ບໍ່ ແຂ້ວ ແຂ້ວກູເປັນແມກ ອັນນີ້ມັນແຕກ ເຂົາເລີຍຝົນອອກ. ໄມ່ໃຊ່ ເຂົາຮຽກວ່າອຸດຮູແຂ້ວ. ເຮົາຈະກິນລູກນີ້ ເພາະວ່າມັນຈະສະດວກສະບາຍຕໍ່ການຈັບ. ນີ້ແມ່ນ ກັດເທົ່າໃດ? ຮະ? ເຮົາແຂ້ວສຸຂະພາບດີ. ມຶງຢາກໄປຫາມາກິນ ກໍຍັງວ່າກິນສົ້ມ ກິນຫຍ້ອງນະ ມັນກິນຫຍ້ອງນະ. ຮາດ ກິນສົ້ມ ຮາດ. ສຸຂະພາບໂປຣຕີນໄມ່ມີຢູ່ຈິງ. ກູບໍ່ເຄີຍກິນ. ໂອ້ຍ ແຮງແໜພີ່ ໂອ້ຍ ບໍ່ແມ່ນດອກ. ເຮີ້ຍ ຖ່າຍວິດີໂອກັນໄດ້ເລີຍເຮີ້ຍ. ຖ່າຍຢູ່ ຖ່າຍລົງຢູທູບ. ເອົາມາຖ່າຍຢູ່ ຖ່າຍຢູ່ ມຶງກໍໄປຕັດເອົາ. ເຮີ້ຍ ອີຂຽວ ມຶງແບກມາສາມັກຄີກັນ. ເອົາມືຕົວໃດກໍໄດ້ ກິນໄດ້ດຽວ. ເກງໃຈ. ໂອ້ຍ ເກງໃຈມາກ ເກງໃຈ. ໃຫຍ່ບໍ່? ບໍ່ ມັນຊິໄດ້. ເຮລໂລ ສູ ເຫັນໜ້າກູບໍ່? ບໍ່ເຫັນ. ເພິ່ງກັບມາຈາກຕີແບດ ແລ້ວກໍມີຄົນໜຶ່ງທີ່ຕີແບດຢູ່ ຕ້ອງສູ້ມື ฉัน ໃຫ້ຕາຍສິເທີ ມັນແບບ ມັນມີແຕ່ເສັ້ນເລືອດສູ. ຕອນນີ້ເຮົາກໍພັກຢູ່ ເພາະວ່າ we are so hot ມາກ ແຕ່ອາກາດມັນໜາວ ອາກາດມັນໜາວ ແຕ່ເຮົາກໍຮ້ອນ ເພາະວ່າເຮົາຕີແອບ. ພັກເບຣກ ກໍປະມານນີ້ນະຄະ. ວັນຈັນໜ້າຈະຖ່າຍອີກມັ້ງ ຖ້າມັນມີຫຍັງໃຫ້ໄປຈະຖ່າຍ. ສະຫວັດດີຄ່ະທຸກຄົນ ຍິນດີຕ້ອນຮັບສູ່ຊ່ອງ KSP ຄ່ະ. ມື້ນີ້ເປັນວັນອັງຄານ ນີ້ອັງຄານທີ 17 ຊຶ່ງເຮົາຈະລົງຄລິບວັນໃດກໍບໍ່ຮູ້ ຄລິບກູຖ່າຍເບິ່ງເດືອນເກົ້າກໍຍັງບໍ່ໄດ້ລົງຊະ. Today is so cold ມາກເລີຍນະຄະທຸກຄົນ. ຕອນນີ້ 8 ໂມງປາຍແລ້ວ ເຮົາບໍ່ໄດ້ເຂົ້າຫ້ອງຮຽນນະ ເພາະເຮົາໜາວ ແຕ່ອາຈານນະກຳລັງຢືນຖ້າຂຶ້ນສອນຢູ່. ນະ ເຮົາຖືກເລື່ອງຢ່າງຂາວ ສູ ກູແນມບໍ່ເຫັນອະ. ນັ້ນເປັນໂຮງຮຽນນະຄະ ນີ້ເປັນບ່ອນຈອດລົດ ໃຫ້ຈື່ໄວ້ນະຄະ. ອາກາດດີມາກເລີຍຄ່ະ ໜາວມາກ ໃສ່ເສື້ອສາມຊັ້ນເລີຍນະຄະ ດີມາກ. ຕັງ ໂອ້ຍ ໄດ້ ເດ້ ຫາຍທ່ຽວເອີຍ ແມ່ນ ຖ່າຍດີໆ ແມ່ ຫາ ຢ່າເວົ້າຢູ່ໃນຫົວກູ. ເຕັນອີກບໍ່? ເອີ ເຕັນ. ເຮີ້ ກູຄືມາອວດແທ້ເຮີ້. ຢູທູບເຮີ້ຍ ໂຕເກົ້າເດືອນ ໂຕຕາຍແຕ່ເດືອນເກົ້າເດີ ກູຢາກຕັດລົງ. ແມ່ນຕົວລະຄອນ. ໂມ ມຶງໂຊທິກແດ່ໂມ ໂຊທິກໃນການເຊັກນະ. ວ້າວ Amazing ມາກ.